ወሊድ ደዋ ከምሰልታ እብ ሰብ መቅደረት ዓፍየት ሰበት ተአከደ፣ ከምሰል ሳውና በሀለት እብ ተኑር ለገብእ ስራይ አትሐፈኖት ለልትነፍዖ እበ ሀለው። ተነት አሰልፍ ነዳለ እት ህሌና ሚ እግል ኒደ ብና አሰይደ ዓሻ ኣይም ክእነ ትብል። ለተነት እንዘርያ እንደ ህሌና ትስሓን በዓልታ ትዳሌ ወሕና ክና እሳት እንቀደ ዲባ ትበህል ተነት እዘረ ህሌኮት ለይገታ። ብስምላህ። ተነት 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 ደግሞ ምና ብስምላሂ። እለ ተነታ ወሊ ምን ለዓል ህላ ስፋል ተነት ልብልዋ። እንድትገሴት ዲብላእካን ትስሕን ዲብ። ዜቱ ክምሰል መጽአት ዜት ሸመት ዜቱ ለይሄ። አይዋ፣ አይዋ። እሊ ዜቱ ትሸመቱ ታ ለተአቴ። እላ የድልከት ተኩም ፈግረት ምነ እንደ ሰሐነት ሐር ትሸመታቱ። እለ ድልከት አዜ ክምሰል እሊ ወደው ሀለው። በዲር ላኪን ማሼላ እንደ ወደው፣ እንደ እግለ ማሼላ እንደ ሀጅሀጀያሁ ምስል መሐለብ ወምስል ቅዲት ወድያሁ ለህዳያ ክም ቀርበ ወለወለት ይትወደየን ክም ተህዴት ላኪን ልቀረብ እግላ ምስል መሐለብ ምስል ቅዲት ለማሼላ ብዙሕ ይተክም ሽዋያ ሀጅሀጃሁ። አዜ ላኪን ክምሰል እለ ተክም ህለ። እለ ለርስሐት ናይለ ለዐል ረፍዕ ምና ወነፍሰታ ጻዕድያ ወገሮበ ለቀዴ ቅዱይ ትሰኔቱ። ቱመ ለስሕን። እግል ተነት ለትገብእ ሽመት ፍንቲት ታ ወእብ ፍንቱይ ሓጃት ለትሸቄ ታ። ትርእያ እንደ ህሌከ ላኪን ሸፈት አው በጣንየት ታ ለትመስል። እለ ሽመት ታ ላኪን ለእግል ተነት ለትገብእ ለሽመት ረኤኪ ትበሃል ውጩ ትበሃል። ውጩ ምን ሚ ትሸቄ? ምን ጭገር ናይ አባግዕ ትሸቄ። አይወ፣ አይ በጣንየት እግል ተነት ገብእ ላኪን ማ ለሰኔት ለህሌት ለውጩታ። እላ ልትወዴ ትለብሳ። እንደ ለብሰተ ትስሕን አካን ኢትሐድግ ንገጻመት ገልብቦ። ሸማል ይእተ ዲባ። እላ እስክ እገራ ወገጸ ኩሉ ነፍሰ ትለብሳ፣ ሸማል ይአተ ዲባኒ፣ ከስብ ዲባኒ፣ ተነት ሐወ ገብአት ውልዋል ይትፈቲኒ። አካን ዳፍየት ዲባ ትስሐነ ብታ። ወለ ወልግ ልምጻ ለብቱኒ። ሐርመ ህይ ብዙሕ ማይ የነ ሐኮ ዝሩር ሐየት አለባን ትብገርመ አለባን ክም ሰሐነት ይትፈግርኒ። ሽዋ ትደፌ። ላኪን በርዱ ዝሩር ህለ ምን ገብእ ላዝም ትግል ቲግስ ቀድር። ላኪን ሐኮ ዝሩር ይሀለ ትደፈ እባ ትትገሰ እባ። እት መዲነት አስመራ አካን ተነት እንዴ ፈትሐያ ከም ዔማት እተይ ለልትነፍዓ ምነ ሀለያ። ብዝሓት እብሊ አግቡይ ተነት ከምሰል ልዳወያመ ልትሃገያ። ከምነ አካናት ተነት እንዴ ከስተያ ቅቡልየት ሰኔት ለረክበያ አሰይደ ኤልሳ አብርሃ እብ መናፍዐት ተነት እትትሃጌ ክእነ ትብል። ብሓቂ ዘረባ እቲ ጥቕሙ ገለስ ኣይፈልጦን እየ ነይረ። ስቲም ባዝ ገለ እየ ክገብር ሓስብ ነይረ። ደሓር ግን ቅድሚ እንዳጀመርኩ ከለኹ ዝኾነ ሰብ መንእሰያት ድየን ዓበይቲ ድየን፣ ጥሽ ደለኪ፣ ጥሽ ደለኪ፣ ጥሽ ደለኪ ጥራይ ኮይኑ። እዋ፣ እዛ ጥሽ ደኣ ከመይ እያ ማለት እዩ ኢለ ከኣ ኣነ። ድሕሪ ሕዚ ተበልኩ፣ እዋ፣ እሱስ the best medicine እዩ እምበረይ፣ እሱ እዩ ጽቡቕ ኢለን ኣነ ካብኡ ከለኹ ጣዕጣዕ ኣቢለ እታ ጥሽ ሰሪሐያ ማለት እዩ። ኣነ እብ ኣማን መንፈዐት ተነት ሰኒ ኣምራ ይዓልኮ። እለ እዚ ኣካን ተነት ዋድያተ ለህሌኮ ኣካናትማ ኣካናት ሃፋ ሳውና እግል ኢደያ ሐዚ ዐልኮ። ኩለን ሻባት ኣዋልድ ወኣንስት ተነት ብኪ እት ልብላ ሰኣላት ክም ኣብዝሓ ዲቤ መንፈዐት ባ በህለቱ እቤ ወኣንበትክዋ። ገለ ምነ መንፈዐት ህዬ ሕማማት ብዙሕ ምኑ ትዳዌ። እግል መሰል ሐቴ ራጡበት እባ ትትዓዘብ ለዐለት እሲት ገሮባ ሽሉል እት እንቱ መጸተኒ። ወዲብ ሳምን ሰለስ ዶል እት ትስሕን አዜ ዓፍየታ እት ሓለት ሰኔት ህሌት። ተነት እብ ገበይ ዕልመይት እብ ከፎ ከም ትትረኤ እት በልስ ዶክቶር ዓብዱ መሓመድ ጣሃ። ጥሽ ክበሃል ከሎ እቲ ባህላዊ እንድዩ፣ ቀደም ዝጸንሐ እዩ። ሕጂ ኣብዚ ሓድሽ ምዕባለ ግን ሓንቲ እንታይ ትርጉም የብሉን። ድሕሪኡ ኸዓ ንዕኡ ዘትክእ ሳውና ዝበሃል መጺኡ ኣሎ። ሕጂ ንሕና ባህሊ ኣብዚ ጥራሕ ኣይኮነን፣ ኣብዚ ኣከባቢና እውን ኣሎ፣ ሱዳን ኣሎ፣ ግብጺ ኣሎ። ተነት ምን በዲር እት ዓዳትና ለጸንሓቱ፣ አዘ ላኪን መስል ተጠውር ብዙሕ ማዕነት አለቡኒ። እትሊ ወቀት ሳውና ለልትበህል ማጽእ ሀላ። ተነት እት ዓዳትና ሌጣ እንዴ ገብእ እት ግዋሬና ከረ ሱዳን፣ እቶብያ፣ ጅቡቲ ወምስር ሀላ። እትሊ ወቀት ተነት እግል ትውደ ላዝም በህለት ኢኮን። እግል መሰል እማትና ግርሐን አው አንሳት አጀኒተን ሕማም እግል ልዳፍዐ እቡ ልትነፈዐ እቡ። መንፈዐቱ አው መደረቱ እባ ገንሕ አስክ ህላ ላኪን ካፊ ፈህም ይሀላኒ። ሰበት እሊ ለአዳም ተነት ክም ስራይ ሰበት ለሐስቡ ልትነፈዕ እቡ። ገለ አዳም እግል ሐቲ እም እት ታስዓይ ወርሕ ዕምስናሃ አምዕልካ ተነት ወዱ እግላ። ሰበት እሊ ለእም እብ ጀብር ተነት ትወዴ። ሰበት እሊ አነ እብ ረአየ ተነት መደት ዕምስና እግል ልትረፍ ቡ ለልብል ረአይ ብዬ። እግልሚ መደረቱ ሰበት ተዐቤ። ብዙሕ ሳዕቤን ኣሎ፣ ግን ሳይኮሎጂካል ትሪትመንት እሳተን ከኣ እቲ ዲሃይድሬሽን፣ ከምዚ ረሂጸን ክኾና ከሎ ይፈኹሰን እዩ። እቲ ምፍዃስ ግን ናቱ ሳዕቤን እውን ኣሎ። ኣረ፣ ስለዚ ሲ ኣነስ ኣይድግፎን እየ፣ ፐርሶናሊ ኣይድግፎን እየ። ቅድሚ ሕርሲ ዝግበር ዘሎ እዚ ቱሽ ኣይድግፎን እየ። ዓቐንካ የብሉን። ትኪሲ ክንደይ ሰዓት ኢኻ ተብል? መዓልታዊ። ድሕር መዓልታዊ ትገብሮ ኮንካ፣ ንሳ መዓልታዊ ዲሃይድሬት ኢኻ ትኸውን ዘለኻ፣ መዓልታዊ ትርህጽ ኢኻ ዘለኻ። ስለዚስ ብዙሕ ጸገም ከምጽኣላ ይኽእል እዩ፣ ነታ ኣደ ዋላ ነቲ ዕሸል እውን። ተነት መናፍዓታ ብዙሕ ከምሰልቱ ለልስሕና እንደ ለሓክያ፣ መሰለን ለትስሕን እሲት ገረቦ ምን ረጡበት ዕፉይ ከም ገብእ፣ ከምሰል ኢትገዝፍ፣ ቆርበታ ላምዐት ከም ትገብእ፣ ጅናሃማ ዕፉይ እት እንቱ ከም ለዐበ፣ እግል ሐራስ ሀይ ሐቆ ውላደታ ተነት እግል ትስሐን ከምባ ሰብ መቅደረት ዓፍየት መክሮም። ኣነ ጥሽ ቅድሚ ሕጂ እኳ ብዙሕ እንዲና ዘይንጥቀመሉ ነርና። ኣብዚ ግዜ እዚ ግን እቲ ማለት ኣብ ነብሰይ ብዝረኣኹስ እቲ ውጽኢታዊ ኮይኑ ተሰሚዑኒ። አሰይዳ ዛይድ ክፍላይ ሐተ ምና እትሊ ወክድ ጎና ተነት ለልስሕና አንስታ። ከህታ እትትሃጌ እትለ መዲነት ቀደም እላ ብዙሕ ተነት እንስሕን ይዐድና። ተነት መንፈዓታ ብዙሕ ቱ። ገሮብካ ቀልል እግልካ፣ ምን መቀራጥጥ ትሰለም፣ ድርጽካ ወመሓዊትካ ተቀጥን። ክምሰልሁማ እት ረሐት እገር ወርሕም ለሳድፍ መጺጸት ከሬዕ። ከእብሊ ምን መዳዋይ እብ ሀፋ አው ህዬ ሳውና ተነት ተሐይስ። ጥሽ መግበርየ ከዓ ብዙሕ ነገር ውፅኢት ከም ዘለዎ ምስ ገበርኩየ ፈሊጠዮ። ምስ ገበርኩ ማለት እዩ። ቅድሚ ሕጂ ኣዴታትና ክገብራ ከለዋ ጥሽ ፅቡቕ እዩ ገለ ብላና፣ ንሕና ከዓ ንኣብየን ነይርና። ልኻይ ዋላ ኣብ ገፀን ገይረን ዋላ ልኻይ ኣብ ርእሰን ክገብራ ሓይሽ ዝብል ኣነ። ካብ ክሬማት ገይረን ገፀን ዝፍውሳ ብልኻይ ይሓይሽ ይብል ኣነ። መድሃኒት ተስፋልደት ህዬ መንፈዐት ተነት ክምሰል ሰሐንኩሃቱ ለአምርኩሃ ትብል። ቀደም እላ እማትና ለዐባዩ ወድያሃ ወሰኔት ተ ልብላነ ዐለያ። ሕማማት ብዙሕ የዳዊ ምነን ዐለት። ተነት ተዓበት ሐቆ ብካ ጠርሄካ። እት ገጽካ ክሬማት ብዕድ ሕኔት ወዴ ተነት እንደ ሰሐንካ ለናይ ጠቢዐት ግርማትካ እግል ትዕቀብ ትቀድር። ወድያ ወሰብ በረጋያን ገብህ የዝበድ ወድያ ልትሓሰሰ ዲባ ነፍሰን ልሸመታ ዜድ ንወደያ ለተናን ይከስብ ዲበን እዘየን ግለ ነፍሰን ላኪን ግልንፈዓንቲ ለከስብ ዲበን። ኣዚ ክም ፈግራያ ምኑ ህየኒ ሸርበ ሰትያ፣ ሐሊብ ሰትያ፣ ኣከለት ወድያ፣ ኣከለት በል። ሰልፍ ነፍሰን እብ ዜት አው ዝብደት ሸምታሁ። ተነት እንደ ወደያ ማይ ሰበት ጸምአ፣ ማይ አው ሐሊብ እግል ልስተያ ሀለ እግለን። ሐረ ከም ፈግረያ እንደ በርደያ እብ ድልከት ኩሉ ጅስመን ልጥዕካሁ። ለጅስመን ለምዕ ወግሩም ለሐምል ወእት ገሮበን ራሐት ትሰምዐን። መጻ ከለዋ መጀመርያ ብዙሕ ክበልዓ የብለንን። ካብቲ ተመክሮ ዝወሰድናዮ እንድዩ፣ ብዙሕ ክበልዓ የብለንን፣ ብዙሕ ከኣ ክጠምያ የብለንን። እት መጃል ተነት ምን ተጃርብየ ለረከብኮ ገሌ አሽያእ ህላ። መሰለን፣ እግል ልስሐና ለመጽአ አንሳት ብዙሕ እግል ልጽገባ ወብዙሕማ እግል ልሰፍርያ አለበን። ተነት እታ ለወድያ ዲቡ ወክድ ህዬ ዝበድ፣ ዜት ስምስም አውመ ዜት ዘይቱን እግል ልትሓሰሳ በን። ዜት ስምስም ህዬ ነዲፍ ገብአ ምን ገብእ ወናይ ዐሳረት ገብአ ምን ገብእ ለሔሳ ቱ። መብዝሕ ወክድ ተነት እግል መንፈዐት ምንመ ትትሰሐን መደረትማ ከምባ ደካትረ ወደሖ። መሰለን፣ እሳት ለተነት ቅያስ ሰበት አለቡ፣ ገሮበን ልትለሀፍ ወቀርበተን ተአኬ። እምበሌሁመ ሐቆ ተነት እግል ልትሐጸባ ለወጅበን እንዴ ኢልትሐጸባ ሐቆ ደጋገመያሀ ወዝብደት ተሓሳሰያ ምስላ ገሮበን እግል ተአጼነ ትቀድር። እሊ ሌጣ እንዴ ገብእ፣ ምን ገሮበን ለሀበት ብዝሕት ሰበት ትገይስ ወሐፋነት ሰበት ትከልቅ እግለን፣ ጽብእ ገሮብ እግል ትሰብብ እተን ከም ትቀድር ብዝሓም ምኤምረት ዕሉም ዓፍየት ለሐብሮ። እምበሌሁመ እግል ዐመሲ ሰኔት ኢኮን። ሰበቡ ሀዬ ለትናን እት ርሕም ሰበት ለአቴ፣ እግለ ጅና ካፊ ኦክስጅን ሰበት ትከልኦ ለአተስርቅ ከመይት። እምበሌሁመ ለዐምስና እተ ሳልፋይ አሽሁሩ ሐቆ ሀላ፣ እግለ ዐልቀት እግል ለአውድቃ አውመ እግል ልንደአ ቀድር። ዐመሲ እት መደት ወሊደን ለወድያሀ ተነትመ ውላደተን ከም ተአትሻፍግ ወማይ ገሮበን ከም ትጨምም ምኤምረት ለሐዝሮ። ለክል ዶል እብ ተነት ትፈግር ለሀበት እግለ ዐልቀትመ ማይ ገሮቡ እንዴ ነስአት ከም ተአነሽፎ እኩድ ሀላ። ስለዚ ሲ ካብኡ ወፂኣ እውን ንፋስ ክትወስድ ትኽእል እያ። ካልእ እውን ኣብ ገሊኡ ዝረኸብና ኣለርጂክ ኣሎ። እቲ ነብሰን ኩሉ ቀይሕ ይኸውን። ኣብ መጨረሽታ እውን ምሕራር ኣሎ። ዓቐን የብሉን። ስለዚ ሓሪረን እየን ዝመፃ። እግል ተነት ለገብእ ዕጨይ እት ሙጅተማዕ ትግሬ እሙር ቱ። ለትፈናተ ዕጨይ ለትፈናተ መንፈዐት ለሀይብ። እግል ተነት ለገብእ ዕጨይ ገለ ምኑ፣ ጸሮብ፣ አልጌን፣ ጸሓት፣ ነረድ፣ ወግሬ፣ ሓቕ፣ ጉም ወተሰስ እግል ንህደግ እንቀድር። መሰለን ጸሮብ እግል ሐራስ ሰኒ ከምሰልቱ ልትሸራዕ። መርዓት ለትስሕኖማ በኑ ጅንስ ዕጨይ ሀቱ። እግል ሕሙም ለገብእ ዕጨይመ ሀላ። ለትፈናተ ዕጨይ ናዩ ተርጀመት ወመዕነት ብዲቡ። ዕጨይ ናይ መርዓት ጸሓት ገብእ እግላ። ጸሓት ገብእ እግላ ወአልጌን ገብእ እላ ወነረድ ገብእ እላ። ነረድ ጥዑም ቱ ጼናሁ፣ ጸሓትመ ጼናሃ ጥዑም ቱ፣ አልጌንመ ህዬ ግሩም ቱ። እንደ ቅይት ወዴከ ዲቡ እግል ብኩርመ ገብእ። ወነረድመ ህዬ ገብእ እግል ብኩር። ኩሎም እዘ ሰኒያም ቶም። ላኪን ዕጨይ ብዕድ ኩሉ ዓፍየት ለብቱ፣ ወላመ ቆግ ልሰሐን፣ እግል ስራይ፣ ጠላሕ ልሰሐን፣ እሊ ሐቅ ንብሎ ንሕና። እሊ ኩሉ ዕጨይ፣ አይ ዕጨት እብ እግረ ለትበቅል፣ እበ ቅርደ ለትበቅል ትሰሐን ተ።